ଆମର ଝିଅ ମାନେ ମଝିନେ ପଶି ଆସିଛେ ଯେ। ତମର ଝିଅ ପିଲା ମାନଙ୍କର ପାଖେ ପଶି ଆସିଛେ। ହାଏ। ଏ ମା, ମୁଇଁ ତ ତମର ଭାଟର ଦଦା। ଆର୍ ମୋର୍ ନାଁ ଲଦଲଦା। ମୋର୍ କାମର ନାଁ ବନା ଗୁଦା। ମୋର୍ ଚେହେରା ସିନା ବୁଢ଼ା ଗୋ, ହେଲେ ମୋର୍ ଗାଁର ନାଁ କୋଦୋବେଡ଼ା। ଇ ମା, ତମେ ବନା ଗୁଦା ସା? ହଏ ଗୋ। ଏ ଯା। ଓ। ହେଲେ ବନା ଗୁଦାଲେ କେତେ ଟଙ୍କା ନେସ ଯେ ଗୋ? ବନା ଗୁଦାଟା ମୁଇଁ କାମ ଦେଖି କରି ଦାମ ନାଇଁ ନିଏ ଗୋ, ଚେହେରା ଦେଖି କରି ଦାମ ନେସି। ଯାର୍ ଦେହି ଟିକେ ଗୋରା, ତାକେ ଛିଁ ଦେଲେ ସତେ ଖାଉଛେ ନଡ଼ିଆ କୁରା ଏନ୍ତା ଲାଗ୍ସି ଗୋ। ତାର୍ ଲାଗି ନେସି ଟଙ୍କା 60, ଆର୍ ଚାଲସି ମୁଇଁ ବାଟେ। କାଁ ହେଲା ଗୋ, ଦୂର ଘୁଚି ଯାଉଛ ଯେ? ଏ ଯା। ଓ। ତମେ ତ ମୋର୍ ଆଡ଼େ ଧେଇଁ ଆସିଛ, କେନ୍ତା କିନା ନାଇଁ ଘୁଚିବି ଗୋ? ବନା ଗୁଦେ ନାଇଁ ଯିବାର୍ ଗୋ, ଖାଲି ଯାଉଥିଲି ତମର୍ ଆଡ଼େ। ସତେ କେ? ହଏ, କେ ହେଲା ବୋଲୁଥିଲ କହ। ଏ ଯା। ଓ। ତୁମର ନାଁ କାଣା ଗୋ? ଏ ମା, ମୋର୍ ନାଁ କହେଲି ଯେ ନି ଶୁନଲ। ଏ ଯା। ଓ। ସେ ନାଁ ଶୁନଲି ପ୍ରାଣ ନାଁ କହେଲା ଯେ ଗୋ, ଲଦଲଦା ବୋଲିକିନା କହେଲା। ହଁ। ସେ ନାଁ ନା ମତେ ଟିକେ ବି ପସନ୍ଦ ନାଇଁ ଲାଗେ। ଓହୋ, ହେ ନାଁ ଖନେ ବି ଭଲ୍ ନାଇଁ ଲାଗଲା। ଆର୍ ଗୋଟେ ନାଁ ଅଛେ ଗୋ ମୋର୍, ଯେ ଶୁନ ତ, ମୋର୍ ନାଁ ପ୍ରାଣନାଥ ଏ ଗୋ। ଓଏ, ଯେ ଥରେ ତ ଡାକ ତ। ଏ ପ୍ରାଣନାଥ। ଧରି ନିଅ ମୋର୍ ହାତ, ତମକୁ ଏକା ସାଙ୍ଗରେ ପୁଅ ହବ ସାତ। ଆରୁ ଜମାରୁ ମାରିବନି ଲାତ, ବୁଢ଼ା ହୋଇଯିବ 100 ଥର ଉଠୁ ବସ। ଯେ ଶୁନ ତ ଗୋ। ହଁ ଗୋ। ମୋର୍ ନାଁ ଏତ୍କି ଭଲ୍ ଲାଗଲା କେ ଗୋ, ଡାଇରେକ୍ଟ ଟ୍ରାନ୍ସଫର ହେଇଗଲା ଯେ। ହାୟ ଗୋ, ଏ ଆଚ୍ଛା। ଓ। କମ୍ପ୍ରେସ କରାହେଲା ମା। କନଫରେନ୍ସ ହେଇଗଲା। ହଁ। ଯେ ଶୁନ ତ ଗୋ। ହଁ ଗୋ। ମୋର୍ ନାଁ ତ ପ୍ରାଣନାଥ, ଯେ ତମର୍ ନାଁ କାଏଁ ନା ଗୋ? ଏ ଆଚ୍ଛା। ହଁ। ଆମ ନାଁ ଶୁଣିବ? ହଏ। ଆମ ନାଁ ହେଲା ହଁ। ପ୍ରାଣେଶ୍ୱରୀ ଗୋ। ମୁଁ ପ୍ରାଣନାଥକୁ ତମେ ପ୍ରାଣେଶ୍ୱରୀ। ହଁ। ଏ, I am very very sorry. ଯାଅ ନା ଡରି, ଆସ ସଂସାରରେ ପ୍ରେମ କରିବା ହବା ସୁନ୍ଦରୀ। କାହିଁକି ମାଇ ପଟେ ଆସିଛ? ଇଏ ତମେ ପ୍ରାଣେଶ୍ୱରୀ କହିଲ, ସେଇଥିପାଇଁ ପୁରା ଜାବୁଡ଼ି ହେଇଯାଇଥିଲି ଆଉ। ମା। ଏ ଶୁଣ ଗୋ। ହଁ ଗୋ। ଯେ ହେବ କେ? କେଟା ଗୋ? ବନା ଗୁଧାବା କଥା କହୁଥିଲି। ଇ ମା। ଆମେ ତ ବନା ଗୁଧେ ନାଇଁ ହଉଁ ଗୋ ଅଜା। କାଁ ହେଲା ଯେ? ଆମକେ ଡର ଲାଗ୍ସି ମା। କାଁ ହେଲା ଯେ ଡରସ ଗୋ? ଏ ଅଜା। ଓ। ତମର ସୁଜାକେ ଦେଖି କରି ଗୋ। ଇସ୍, ମରିଗଲା ରେ। ଏ ଶୁଣ, ଯେନ୍ ଗାଁରୁ ଆସୁଛେ ସବୁ ଗାଁରେ ଖାଲି ସୁଜାକେ ଡରୁଛ। ଇ ସୁଜା ଗୋଟେ ଶଲା ଅଲଗା ପ୍ରକାରର ଏକେ। ତମକେ ସୁଜାକେ କେନ୍ତା ବେଶୀ ଡର ଲାଗ୍ସି ଗୋ? ଆମର ମୁନୁଷ୍ ପିଲାମାନେ ଆଜକାଲ ପୁରା ଘାରି ହେଇ ଦଉଛନ୍ ସୁଜାରେ। ଆର୍ ତମେ ଶଲା ଲେଡିଜ୍ ମାନେ ହେଇକରି ଯଦି ସୁଜାକେ ଡରବ ବେଲେ ଆରେ ଦୁନିଆ ଚଲବା? ଏ ଅଜା। ଆମେ କେବେ ନି ଗଦେ ହେଲାର ମା। ତମେ କେବେ ନି ଗୁଦେ ହେବାର? ନା ତ। ସୁଜାରେ ନି କେଁ ଗୋ, ମୋଟରରେ ହେଇଛ। ନାଇଁ ଗୋ। ହଏ, କେଁ କିସେ ହେଇଛ? ଆମେ ନାଇଁ ହଉ ବନା ଗୁଦେଇ। ବନା ଗୁଦେ ହେବ ଗୋ। ତମେ ହେ ପାଖେ ବସିଥିବ, ମୁଇଁ ଟପା ଟପ୍, ଟପା ଟପ୍ ମାରିଦେବି, କେନ୍ତା ହାୟ ଲାଗବା ଦେଖବ। ନାଇଁ ମା। ନେଇ। ନାଇଁ। ଏ ଅଜା। ଓ। ତମ ନାଁ ଶୁଣି କରି ନା, ହଁ। ଆମେ ଚାରି ଭଉଣୀ, ହଁ। ତୁମକୁ ଭଲ ପାଇ ସାରିଛୁ। ଇସ୍, ମରିଗଲା ରେ। ये देखा है पहली बार साजन की आंखों में प्यार। अरे बाबा, ये तुमसे मिलने को दिल तरसता है, हाय, हाय। ମା କସମ, ମୋର୍ ଜୀବନ ନେ କିନ୍ ବି କେବେ ଭଲ୍ ନାଇଁ ପାଇଥି। ଇଟା ପହେଲା କରି ମକେ ଭଲ୍ ପାଇଛନ୍। ଜନମ୍ ହି କରି ମେଛା ଝଡ଼ିଗଲା ବି ଭଲ୍ ନାଇଁ ପାଇଥାଇ। ପହେଲା କରି ଭଲ୍ ପାଇବାରଟା ମିଲଲା ଯା। ଏ ବୁଆ, ଏକ ନମ୍ବର। ଆର୍ ଟିକେ ଟିକେ ଫୁସଲାବାର ପଡ଼ବା। ଏ ଶୁନ ତ ଗୋ। ହଁ ଗୋ। ବନା ଗୁଧେ ନେଇ ହେନ୍ତା ହେଲେ। ନେଇ ହୋ ଗୋ। କେତେ ଭଲ୍ ଲାଗବା ଗୋ ଗୁରା ଦେହିକେ କଲା ବନା। ମା କସମ ଗୋ ମଝିଆ ବୁଇ, ଝାକାସ୍ ଦିଶବ ତମେ ଗୋ। ମକେ ଡର ଲାଗ୍ସି ମା। ତମକେ ଡର ଲାଗ୍ସି? ଗୁରା ଗୁରା ଦିହେ ଝାକାସ୍ ଦିଶବା ହାୟ ଗୋ ସୁନା। କଲେ କଲେ ମୁଇଁ ଗୁଧେଇ ଦେବି ତମକେ ବନା। ଗୁରା ଗୁରା ଦିହେ ଝାକାସ୍ ଦିଶବା ହାୟ ଗୋ ସୁନା। କଲେ କଲେ ମୁଇଁ ଗୁଧେଇ ଦେବି ତମକେ ବନା। ସୋନା, ହାଇ ଗୋ ଲବଙ୍ଗ ଲତା, ଏ ମୋର୍ ଗଜ ମୁକୁତା, ହାଇ ଗୋ ଲବଙ୍ଗ ଲତା, ଏ ମୋର୍ ଗଜ ମୁକୁତା। ନାଇଁ ଚିହା ହେ, ନାଇଁ ପଡ଼େ ଜନା, କଲେ କଲେ ମୁଇଁ କୁଥାମି ମନା। ନାଇଁ ଚିହା ହେ, ନାଇଁ ପଡ଼େ ଜନା, କଲେ କଲେ ମୁଇଁ କୁଥାମି ମନା। ଚିକନି ଗାଲି ଶାଗୁଆ ଶାଢ଼ୀ, ଦେହି କେ ସାଜିଛେ ତମ। ତମେ ହଁ କଲେ ଯୋଡ଼ି ବନି ଯିବା, ସତେ ଗୋ ଏ ଧନ ଆମ। ଚିକନି ଗାଲି ଶାଗୁଆ ଶାଢ଼ୀ, ଦେହି କେ ସାଜିଛେ ତମ। ତମେ ହଁ କଲେ ଯୋଡ଼ି ବନି ଯିବା, ସତେ ଗୋ ଏ ଧନ ଆମ। ଡର ନାଲୋ ସୁନା ଗୁରି, ରହିଥା ଦମ୍ ଧରି। ଡର ନାଲୋ ସୁନା ଗୁରି, ରହିଥା ଦମ୍ ଧରି। ଜୀବନ ସାରା ଏ ଚିହ୍ନା ରହିଥିବା ଗୋ ସୁନା। ଜୀବନ ସାରା ଏ ଚିହ୍ନା ରହିଥିବା ଗୋ ସୁନା। ତମେ ତ ଆଉ ଲାଜ କର ନା, କଲେ କଲେ ମୁଇଁ କୁଥାମି ମନା। ତମେ ତ ଆଉ ଲାଜ କର ନା, କଲେ କଲେ ମୁଇଁ କୁଥାମି ମନା। ଯେ ଶୁନ ତ ଗୋ, ତମେ ଖୁବ୍ ବଢ଼ିଆ ଲାଗୁଛ, ଫୁଲ୍ ଆଇଟମ୍ ମାନେ। କେନ୍ନୁ ଆସ୍ଲ ଗୋ? ସ୍ୱର୍ଗର ଅପ୍ସରୀ ଲେଖେ ଦିଶୁଛ, ମା କସମ ଗୋ। ଯେ ଶୁନ ତ। ହଁ ଗୋ। ତମର ନାଁ କାଏଁ ଗୋ? ଏ ମା। ହେଁ? ମୋର୍ ନାଁ ଶୁଣିବ? ହଏ, ତମର ନାଁ ଟିକେ ଶୁନଲେ ଭଲ୍ ଲାଗତା କେ ବୋଲଛେ। ଏ ରାଜା। ଓ। ମୋର୍ ନାଁ ତ କହିଲି ଗୋ। କାଏଁ ନାଁ ଗୋ? ପ୍ରାଣେଶ୍ୱରୀ ବୋଲି। ଖାଲି ପ୍ରାଣେଶ୍ୱରୀ? ଆର୍ ପର୍ସନାଲ ନାଁ ନାଇଁ ନା ଗୋ? ହେଟା ତ ମୁଇଁ ପ୍ରାଣନାଥ କେ ତମେ ପ୍ରାଣେଶ୍ୱରୀ। ଅଲରେଡି ହେଟା ଫିକ୍ସ ହେ ନା। ଏ ଅଜା। ଓ। ମୋର୍ ନାଁ ଶୁଣବାକେ ହେଲେ। ହଏ, ତମର ଶୁଣବା। ତୁମକୁ ନା ଗୁଟେ କାମ କରବାକେ ପଡିବା। କାଣା ଗୋ? ଏ ଅଜା। ଓ। ଆମର ନା, ହଁ, ଗୁଟେ ୟୁଟ୍ୟୁବ ଚ୍ୟାନେଲ ଅଛି। ତମର ୟୁଟ୍ୟୁବ ଚ୍ୟାନେଲ? ହଁ। ତମର ୟୁଟ୍ୟୁବ ଚ୍ୟାନେଲର ନାଁ କାଏଁ ଗୋ? କଳାହାଣ୍ଡି ଷ୍ଟୁଡିଓ ଗୋ। କଳାହାଣ୍ଡି କାଣା? କଳାହାଣ୍ଡି ଷ୍ଟୁଡିଓ। କଳାହାଣ୍ଡି ଷ୍ଟୁଡିଓ। ଏ ବୁଆ ଯେ ସେ କାଣା କରବାର ପଡବା? ତମକୁ ନା, ହଁ, ଲାଇକ୍ କରିବା, ସେୟାର କରିବା, ଆରୁ ବେଲ୍ ଆଇକନ୍ ଦବାବ ଗୋ। ଲାଇକ୍ କରମୁ, ସେୟାର କରମୁ ଆର୍ ବେଲ୍ ଆଇକନ୍ କେ ବଜେଇ ଦେମୁ ନି କେଁ? ହଁ। ଠିକ୍ ଅଛେ ଗୋ, ହେଥିର୍ ଲାଗି କେଁ ଚିନ୍ତା କରୁଛ? ମୋର୍ ପଛେ ଗଦା ଗଦା ଅଛନ୍ ଲାଇକ୍ ସେୟାର କରବା ଲୋକ୍, ବୁଝଲ କି ନି? ଖାଲି ତମେ ମୋକେ ଟିକେ ଭଲ୍ ପେତ ବେଲେ ନି କେଁ, ଲାଇକ୍ ସେୟାର କେତେ ନି କେତେ ହେଇଯାଏତା ନା। ଏ ଅଜା, ଓ। ମୋର୍ ଶୁଣିବା? ହଏ ଗୋ। ଏ ଆପଣ ସଜା, ଆପଣ ସଜା ଫୁଲର ଡାଲ, ଆପଣ ସଜା, ଆପଣ ସଜା ଫୁଲର ଡାଲ, ହେନ୍ତା ମାଙ୍ଗଲେ କେନ୍ତା ଦେମି ଲକ୍ଷେ ଟଙ୍କା ମାଲ। ବେଲେ ତମେ ଲକ୍ଷେ ଟଙ୍କାର ମାଲ ଏ। ହଁ। ହେନ୍ତା ମାଙ୍ଗଲେ ନି ଦିଅ। ନାଇଁ ଗୋ। କେନ୍ତା ମାଙ୍ଗଲେ ସେ ଦେବ ମୋର୍ ଧନ? ହେଁ? ଟିକେ ପ୍ୟାର ସେ କହୁନା। ପ୍ୟାର ସେ? ହଁ। ଓହୋ, ଲକ୍ଷେ ଟଙ୍କାର ମାଲ କେ ପ୍ୟାର ସେ କହବାର୍ ପଡବା। ହଁ। ହଏ ଗୋ, ତମର ମୁହୁଁ ତ ପୁଡାଲା ବେଗନ ବାଗିର ଦିଶୁଛେ। ଗୋବର ଗ୍ୟାସ ବାଗିର ଲାଗୁଛେ। ହେଁ? କାହିଁ କେମିତି କହୁଛ ମା? ହେଟା ପ୍ୟାର ନି ହେଲା। ନାଇଁ ମା। ଯାହାକେ ପ୍ୟାର କରଲେ ତାକେ ଉଲ୍ଟିଆ କହେସନ୍ ଗୋ। ଫାଟଲା ବେଗନ ବିଲ୍ଲା ଭେଜା ବେଲେ ଭଲ୍ ଲାଗ୍ସି, ବୁଝଲ କି ନି? ନି ହେଲେ ଭଲ୍ ନି ଲାଗେ। ହେଥିର୍ ଲାଗି ପ୍ୟାର ସେ ଟିକେ କହିଦେଲି। ହେଁ? ଯେ ଶୁନ ତ, ହଏ ଗୋ, ଯେ ସତ୍ କଥା ଏ କେ ତମେ ଲକ୍ଷେ ଟଙ୍କାର ମାଲ ବାରି ଦିଶୁଛ? ହଁ। ତମର ମୁହେଁ ଲାଜ ସରମ ଅଛେ କାଁ ଗୋ? ଓ। କାହିଁ କେମିତି କହୁଛ ମା? ନେଇ ଗୋ ମୋର୍ ଧନ, ତମର ଚକା ମୁହୁଁ ନି କେ ପୁନି ଜନ ସଙ୍ଗେ ସମାନ ଦିଶୁଛେ। ହଁ। ଇଥର ପ୍ୟାର ହେଲା ନେ ଗୋ। 1 4 3, I love you. ଭଲ୍ ଲାଗଲା ନେ ଗୋ? ଯେ ଠିକ୍ ଅଛେ, ତମର ନାଁ ହେନ୍ତା ହେଲେ କେନା ବେଲ? ଏ ଅଜା। ଓ। ମୋର୍ ନାଁ ହେଲା? ହଁ। ମୋର୍ ନାଁ ହେଲା ଜୁଲି ଗୋ। ଏ ମା, ତମର ନାଁ ଜୁଲି? ହଁ। ମୋର୍ ଛାତି ନେ ବାଜି ଗଲା ଗୁଲି। ଆସ ହିଆଡ଼େ ଟିକେ ଯିମା ବୁଲି। ଭଲ୍ ଲାଗଲା ଗୋ ତମର ନାଁ। ଏକ ନମ୍ବର ନାଁ ଗୁଟେ, କିଏ ଦେଲା ଗୋ? ଏ ମା, ମୋର୍ ମା ଦେଲେ ଗୋ। ହେଁ? ମୋର୍ ମା ନାଁ ଦେଲେ। ଆମର ଶାଶ ଭଲ୍ ଲୋକ୍ ହେ। ଏତେ ସୁନ୍ଦର ନାଁ ଗୁଟେ ଦେଇଛନ୍। ଆର୍ ତମର ନାଁ କାଏନା ଗୋ? ଏ ଅଜା, ଓ। ମୋର୍ ନାଁ କେ ଗୋ? ହଁ, ତମର ନାଁ ଖୁଲା ଖୁଲି। ତାକର ନାଁ ଜୁଲି ହେଲେ ତମର ନାଁ ଖୁଲା ଖୁଲି ହେଇଯାଉ। କାଏନା ସେ ଗୋ ତମର ନାଁ? ଏ ଅଜା, ଓ। ମୋର୍ ନାଁ ଶୁଣିବ? ନାଇଁ, ତମର ନାଁ କେ ଦେଖିବି ବୋଲଛେ, ଏନ୍ତି ଡୁକ୍ ଡୁକା କରି ଠମକି ବୋଲଛେ। ମନର ନାଁ କେ ଶୁନଲି ନା। ତମର ନାଁ ଟିକେ କହ ଗୋ। ଏ ଅଜା, ଓ। ମୋର୍ ନାଁ ହଉଛି। ହଁ, ତମର ନାଁ ହଉଛେ। ମୋର୍ ନାଁ ହଉଛି। କେନ୍ ନାଁ ହଉଛେ? ତୋର ନାଁ କେନ୍ ନାଁ? ଜୁନାଗଡ଼େ ଅର୍ଡର ଦେଇଛୁ କି ଭବାନୀପାଟଣା ନେ ଅର୍ଡର ଦେଇଛୁ ତୋର ନାଁ? ଯେ ପାଟନା ଥି ଗୋ। ଓ, ଯେ ପାଟନା ନେ ଅର୍ଡର ଦେଇଛୁ। ବେଲବୁଡ଼େ ଆସବା, କିଏ କେ ତୋର ନାଁ ନାଇଁ କେଁ? ଅର୍ଡର କଲା ବାରି ମୋର୍ ନାଁ ହଉଛେ, ତୋର ନାଁ ତ ଜନମ ଦିନୁ ହେଇଛେ, ଆର୍ କେନ୍ଟା କେ ହଉଛେ, ହଉଛେ। କବେ? ଏ ଅଜା, ଓ। ମୋର୍ ନାଁ ହେଲା। ହଁ, ଇଥରେ ହେଲା। ହଏ। ଗରମା ଗରମ କହ। ହଁ, ତୋର ନାଁ ହେଲା ବେଲେ କହ ଗୋ। ଏ ଅଜା, ଓ। ମୋର୍ ନାଁ ହେଲା। ହଁ, ତୋର ନାଁ ହେଲା। ମୋର୍ ନାଁ ହେଲା। ହଁ, ତୋର ନାଁ କେତେ ଥର ହେଲା? ପାଞ୍ଚ ଛଅ ଥର ଏକା ସଙ୍ଗେ ହେଲା। ହଏ, ନାଇଁ ହେଲେ ଟୋଟାଲ ହେଲା ବୋଲ ଦେ। ଓଏ, ନି କେ ଆଡ଼େ ବୁଆ କେତେ ଥର ହେଲା, ହେଲା ବୋଲ। ଏ ଅଜା। ଓ। ମୋର୍ ନାଁ ହଉଛି। ହଁ, ତୋର ନାଁ ହଉଛେ। ହଁ? ପୂଜା। ତୋର ନାଁ ପୂଜା? ହଏ। ର ଟିକେ, 1 ମିନିଟ ଥେ। ଇ ପଛ୍ ଆଡ଼େ ଟିକେ ଖୁଜା ତ। ଶଲା 3-4 ଦିନ ହେଲା ଖାଇବାର ନି ନା ମୁଇଁ ଭୁଜା, ଲାଗବାର ନି ନା ମଜା, ମାରିଦେମି ଏନ୍ତା ସୁଜା। ପଛ୍ ଆଡ଼େ ଆର୍ ଥରେ ଖୁଜା। ତାର ନାଁ ପୂଜା ପରେ ଦେଖୁଛ ଗୋ। ତୁଇ କେତେ ଲୋକକେ ଖୁଜାସୁ ଗୋ? ଏ ଅଜା, ଓ। ଖାଲି ମୋର୍ ମୁନୁଷ କେ ଖୁଜା ଦେସି ଗୋ। ଓହୋ, ତାର୍ ପରେ ବାକି ଲୋକକେ ନାଇଁ କେଁ ଗୋ? ବିଲକୁଲ ନାଇଁ। ମୁଇଁ ବି ତ ହେବି ବୋଲଛେ ଗୋ ହେନ୍ତିଟା। ଛନେ ଖୁଜାବୁ। ଆର୍ ତମର ନାଁ କେନା ଗୋ? ଏ ମା ଝାଲର ବାଲି, ତମର ନାଁ କେନା? ଏ ଅଜା, ଓ। ମତେ ଡାକଲ କି ଗୋ? ନାଇଁ ଗୋ, ଆମର ଡେଢ଼ ଶାଶ କେ ଡାକଲି ଗୋ, ତମେ କେନ୍ତା ଶୁନଲ ଯେ? ତମକେ ତ ଡାକୁଛେ ଗୋ, ଆର୍ କାକେ ଡାକବି? ତମକେ ଡାକୁଛେ କହ। ଏ ଅଜା, ଓ। ମୋର୍ ନାଁ ହେଲା। ହଁ, ତମର ନାଁ ବି ହେଲା। ଝରଣା ଗୋ। ହେଁ? ତମର ନାଁ ଝରଣା? ହଏ ଗୋ। ଶୁନି କରି ମୋର୍ ଛାତି ଭିତରେ ହେଇଗଲା କଣା। ତମର ନାଁ ଝରଣା। ଇଏ କବାଟରେ କଣା, ଝରକାରେ କଣା, କେମିତିକା ପ୍ରେମ ହେବ ବୁଦ୍ଧି ହେଲା ବଣା। ଗୋ ଝରଣା। କେନ୍ତା ସେ ଠିଆ ଠିଆ ଅଛ ଗୋ? ବୋହି କରି ହେବାର ଖଲ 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 ବୋହି ଯାଏତ କିନି। ଝରଣା କେହେଲେ, ହେଁ? ବର୍ଷା ନାଇଁ ହେବାର ଗୋ ଅଜା। ଇଥରେ ହେବା ନା ଗୋ, ମୁଇଁ ଡାକି ଆନବି ଆମର ବର୍ଷାକେ, ବୁଝଲ କିନି? ଇଥରେ ପକ୍କା ହେବା। ଆର୍ ତମର ନାଁ କେନା ଗୋ? ଏ ଅଜା। ଓ। ମୋ ନାଁ ଶୁନବ? ନାଇଁ, ତମର ନାଁ କେ ଶୁଙ୍ଘବି ବୋଲୁଛେ, ସେଣ୍ଟ ତମର ନାଁ। ଓଏ, ଭଲ୍ ଲାଗବା, ସେଣ୍ଟ ତମର ନାଁ, ଶୁଙ୍ଘବି। ଏ ଅଜା। କହ। ତାହେଲେ ଶୁଣ ଗୋ ମୋ ନାଁ। ହଁ, କହ ଗୋ। ମୋ ନାଁ ହଉଛେ। ହଁ, ତମର ନାଁ ହଉଛେ। ମିକି ଗୋ। ତମର ନାଁ ମିକି। ହାଏ। ତମର ଆଡ଼େ ମୋର ଦିଲ ହେଇଯାଉଛେ ଫିକି। ମୋକେ ପ୍ୟାର ପୁରେ ଟିକେ ଦେବ କେ ଶିଖେଇ? ଏ ଗୋ ମିକି, ତମେ କାର ଲାଗି ଯାଉଛ ସୁଖୀ ଗୋ? ଏ ଅଜା। ଓ। ମୁଇଁ ନା। ହଁ। ଆମର ନାଇଁ କେଁ? ବୁଝିଗଲି, ସମଝଦାର ଆଦମୀ କେ ଇଶାରା କାଫି। ନାଇଁ ଶିଖାନା ରେ ନାତେନ, ମୁଇଁ ବୁଝିଗଲି ନା। ଲୋକର ପାଖେ କହବାକେ ଟିକେ ଭଲ୍ ନାଇଁ ଲାଗବାର। ମୋକେ ବି କାଲିର କହୁଥିଲେ ଆମର ସେ ଦାଦା ଯେ ଟିକେ, ମୁଇଁ ବି ଏଥିର୍ ଲାଗି କହୁଛେଁ। ବୁଝଲ କି ନାଇଁ? ଠିକ୍ ଅଛେ। ହଁ, ଯେ ଶୁନ ତ ଗୋ। ଆର୍ ପଦେ କହେବି ବୋଲଥିଲି ଯେ ଲାଜେ ନି ହିଅ ତ? କାହେ ଗୋ? ଗୋଡ଼ ହାତ ନି ବଜା ହ ତ? ନାଇଁ ଗୋ। ମୁଇଁ ଜନମ ଦିନୁନ୍ ବିହା ନି ହେଲା ଯେ ବିହା ଛନେ ହେତ କେ ବୋଲଥିଲି ଗୋ। ଏ ଅଜା, କାହାକୁ ବାହା ହେବୁ ଗୋ? କାକେ? ଗଛ ଖୁଟ କେ ବିହା ହେବୁ ଗୋ, ଆର୍ କାକେ ବିହା ହେବୁ? ଶଲା ଗଛ ଖୁଟ କେ ବିହା ହେବୁ ବୋଇଲେ କବାଟ ଝରକା ବନାବୁ। ଶଲା ଦେଖୁଛେ କେଡ଼େ ବଡ଼ ମରଦ ଗୋଟେ ଇନେ ଅଛେ, ଆର୍ କାକେ ବିହା ହେବି ଗୋ ବୋଲସି। ମୋର ବାରି ହ୍ୟାଣ୍ଡସମ୍ ହେଲେ ତୋକେ ମିଲସି କେ ଗୋ କାଣି ଖୁଜୁରି ବେଟା? ଏ ଅଜା। ମୋକେ ବିହା ହେବୁ ଆର୍ କାକେ? ଅଜା ଗୋ, ଏଠି ତ ଆମେ ଚାରି ଭଉଣୀ ଅଛୁ। ହଁ। କାହାକୁ ବାହା ହେବ ଯେ? ଏ ବୁଆ, ଶଲା ଗୋଟେ ଏକ୍ସଲ ନେ ଚାରଟା ଚକା କିନ୍ଦ୍ରି ପାରୁଛେ, ଆର୍ ଚାର ବହିନୀ କେ ମୁଇଁ କିନ୍ଦ୍ରେ ନି ପାରେ? ମୁଇଁ ଗୋଟେ ଲୋକ ବିହା ହେବି ଚାରଟା କେ। କାକେ ଭାଗ ବଟାଇ ଥି ନି ପାରେ। ଏକଲା ବିହା ହେବି। ମୁଇଁ ବିହା ହେବି ଗୋ ଚାର ବହିନୀ କେ। କେଁ ବୋଲଛ କହ? ତମେ ଚଲେଇ ନି ପାରେ ବୋଲଛ କି କେନ୍ତା? ଏ ଅଜା। ଓ। ଏ ପଟା ତେ ପଟା, କୁର୍ଲି ପଟା, ଆହୁରି ପଟାଟେ। ପଟା ତେ ପଟା, କୁର୍ଲି ପଟା, ଆହୁରି ପଟାଟେ। ଏକଲା ଦୁଲା ଥିଲେ ଅଜା, କହିମି କଥାଟେ। ଇସ୍, ଇସ୍, ଯେନ୍ ପ୍ରକାରେ କଥାଟେ କହେଲୁ ନନୀ, ମୋର୍ ପୁରା ଦେହି ଶୀତେଇ ଗଲା। ଶୁନ୍ ତ ଗୋ, ଏକଲା ଦୁକଲା ଦେଖଲେ କହେବୁ। ହଏ ଗୋ। ବେଲେ ଇଟା ପର୍ସନାଲ ମ୍ୟାଟର ଏ ବଲ୍। ଆ ହେନ୍ତା ହେଲେ ଯୋଉ କଥା ହେଇପରେ ଆ। ଖୁବ୍ ଲୋକ୍ ଅଛନ୍ ଇନେ, ତୁଇ ମୁଇଁ ଯୋଉ ନା ହେନୁ। କଥା ହେବୁ ନି କେଁ? ଏକଲା ଦୁକଲା ବଲସି। ଇଟା ସବୁ ଆମର କାକି ବଡ଼େ ହେ ବାଟେ ଯେତେ ଅଛନ୍ ଯେ ଆମର ବଡୁ କକା। ଚିନ୍ତା ନି ନା, ବୁଝିଲ କି ନି, ଯେ କଥା କହିପାର କହ। ଏ ଅଜା। ଓ। କହିମି କେଁ ଗୋ? କହେ କହ ନା ଗୋ, ଲାଜେ ନି ହୋନା, ପ୍ୟାର କରବୁ ତ ଡରନା କ୍ୟା? जो डर गया वो मर गया। ଏ ଅଜା। ହଁ। ସରକାର ତ ସରକାର, ମୋଦି ସରକାର। ହଁ, ଏକ ନମ୍ବର ଡବଲ ଇଞ୍ଜିନ ସରକାର ଚାଲିଛେ। ଏ ଅଜା। ଓ। ସରକାର ତ ସରକାର, ମୋଦି ସରକାର। ହଁ ଗୋ। ଆର୍ ତମର ଏନ୍ତା ବୁଢ଼ା ମାନକେ ଗୋ ଅଜା। ହଁ। ଇ ଆମର ଗାଁର ବୁଢ଼ୀ ଶୁଣି ଦରକାର, ଦରକାର। ଶଲା ଠିଆ ଠିଆ ଇନସଲ୍ଟ କରିଦଉଛେ ହୋ। ଏତ୍କି ଇନସଲ୍ଟ ମୁଇଁ କେନେ ନାଇଁ ଖାଇଥାଇ। ଶୁନ୍ ତ ଗୋ, ଆର୍ ଗୋଟେ କଥା କହେମି କେଁ? ମୋକେ ବୁଢ଼ୀ ଶୁଣି ଦରକାର, ଆର୍ ତୋର୍ ବାରଟା ମାନକେ ଯେ ହ୍ୟାଣ୍ଡସମ୍ ଟା ଦରକାର ନି କେଁ? ଶଲା ପୋଟା ଅଟା ନି ଥିଲାଟା ମାନକେ ଭଲ୍ ପାଉଛ ଆର୍ ଲାଜ୍ ସରମ୍ ନି ଯେ ମୋକେ କହୁଛ ବେ। ଆଦେ ଶୁନ୍, ବସ୍ତା ତ ବସ୍ତା, ଆଲୁ ବସ୍ତା ଦେଖିଛୁ କେଁ? ଝଙ୍ଗଝଙ୍ଗା ଥିସି ନେ, ବୁଝଲୁ କି ନି? ଆଲୁ ଖରାପ ନି ହେ ବୋଲି କରି। ତମ୍ ମାନେ ବି ହିନ୍ତି ଝଙ୍ଗଝଙ୍ଗା ବାଲେ। ଏ ବସ୍ତା ତ ବସ୍ତା, ଆଲୁ ବସ୍ତା। ଆର୍ ତୋର୍ ଏନ୍ତି ଟୁକିଲ୍ ମାନେ ନି କେଁ ଗୋ, ହେ ଜୟପାଟଣା ବଜାରେ ନେ ଏନ୍ତି ଖୁଲା ଆମ୍ ପୁରା 3 ଟଙ୍କା, 2 ଟଙ୍କା ନେ ପୁରା ଶସ୍ତା। ଥୁକା ଥୁକି ନି କରବୁ ଗୋ। ମା କସମ, ଯେତେ ଭିଟାମିନ୍ ଖେଇଥିଲୁ ସବ୍ ତଲେ ପଡ଼ିଗଲା। ଆଦେ ଶୁନ୍ ତ ଗୋ, ହଁ। ବାକି କଥା ନି କହ, ମୋକେ ବିହା ଛନେ ହିଅ ଗୋ। ମା ଜୀବନ ନେ ମୁଇଁ ବିହା ନି ହେଲାର। ଏ ଅଜା, ଓ। ବାହା ହେବାଟା ହବୁ ଯେ। ହଁ। ଆମେ ଚାରି ଭଉଣୀ କେ କେନ୍ତା କରି ପୁଷବ ଗୋ? ଚାର୍ ବହନୀ କେ? ହଏ। ଏ ବୁଆ ନି କହ, ମୋର୍ କମେ ଧମେ ଯେତେ ଅଛେ ଯେ ତ, ତମେ ଭାବଲେ ନି କେ ଶର୍ମି କରି ମରିଯିବ। ଦିନ କେ 10 ଟଙ୍କା, 15 ଟଙ୍କା କମଉଛେଁ ଗୋ ମୁଇଁ। ଆର୍ ପୁଷି ନି ପାରବି। ଏ ଅଜା, ଓ। ମୋର୍ ଲିପଷ୍ଟିକର ଦାମ ଶୁଣିବ? ହେଁ? ମୋର୍ ଲିପଷ୍ଟିକର ଦାମ ଶୁଣିବ? ତମର ଲିପଷ୍ଟିକର ଦାମ? ଢେର୍ ହେନ୍ତି ଲିପଷ୍ଟିକ ତ ଆମେ ଗଦା ଗଦା ବନାସୁଁ ଗୋ ନିଜେ। କେଁ ହେଇଛେ ଆମର ଘରେ, ହେଁ? ମୋର୍ ଲିପଷ୍ଟିକର ଦାମ ହଉଛି ହଁ। 320 ଗୋ। 320, 320 ବଲବୁ। ତୁଇ 420 ହେଲେ ତୋର ଲିପଷ୍ଟିକ 320। ମାଇନସ୍ କରିଦେ, କେତେ ହେବା ଯେ? 10 ଟଙ୍କା ବଞ୍ଚବା, ଆର୍ କେତେ ହେବା? ହେଟା ଚଲାବା ଲାଗି ଟେନସନ୍ ନି ନା, ବୁଝଲୁ କି ନି? ଏଟିଏମ୍ ମନକେ ଲୁଟସି ମୁଇଁ ଏନ୍ତି ନି ସେ। ଏ ଅଜା। ଓ। କାଣା କହୁଥିଲ ଯେ କୁହ ଗୋ? ବିହା ହେବି ବୋଲଥିଲି ଗୋ, ଆର୍ କାଣା କହେବି? ଏ ଯା। ଓ। ଆ ଯା ଗୋ। ହଁ। ବାହା ହେବାକୁ ହେଲେ, ହଁ, ଆମେ ଚାରି ଭଉଣୀ ଗୋଟେ ଡିସାଇଡ କରିଛୁ ଗୋ। ହଁ। ତମକୁ କିଏ ବାହା ହେବ? ହଁ, ନାଇଁ, ନାଇଁ, କିଏ ବାହା ହେବ ନାଇଁ, ସେ ଚେୟାର ଲୋକ ବିହା ହେବ ନା। ତମେ କଥାବାର୍ତ୍ତା ହିଅ, ଆରୁ ଘରକେ ବି ଖବର ପହୁଞ୍ଚାଉଛ ବୋଇଲେ ପହୁଞ୍ଚାଅ ଜଲଦି। ଠିକ ଅଛି ଗୋ। ଏ ଭଉଣୀମାନେ। ହଁ। ମୋ ପାଖକୁ ଆସମା। ଏ ଭଉଣୀମାନେ, ସେ ବୁଢ଼ାକୁ ନା ଏ ଗଛ ମୂଳରେ ବାନ୍ଧି ପଲେଇ ଯିବା ଲୋ। ଯା ହୋ, ଗଛ ମୂଳରେ ପ୍ୟାର କରମୁ ବୋଲୁଛନ୍। ଗଦା ଗଦା ପ୍ୟାର ମିଲବା ନା ଆଜ୍। କେଟା ଗୋଟେ ବି ନି ଧରି ନା, ଚୁମଡ଼ି ଚୁମଡ଼ା ଗୋଟେ ଧରିଥିଲେ ପ୍ୟାରକେ ନି ଥିତି ଘରକେ। ଗଦା ଗଦା ପ୍ୟାର ମିଲବା। ଏ ଅଜା। ଏ ଜଲଦି କହ, ଜଲଦି କହ, ମୋର୍ ଦେହ ଶୀତେଇ ଗଲାନ। ଅଜା ଗୋ, ଆମ ସହିତ ଗୋଟେ ଖେଳ ଖେଳିବ କି ଗୋ? ହଁ, ଶଲା ଇ ପ୍ୟାର କର୍ମ ବେଲ ଆର୍ ଖେଲ ବୋଲଛ ଗୋ। ଏ ଅଜା, ଖେଳରେ ଯଦି ପାସ୍ ହେଲେ ନା, ହଁ, ଆମେ ଚାରି ଭଉଣୀ ତୁମକୁ ବାହା ହେବୁ। ବାବା ରେ ଟୋକି, ଉଲ୍ଟି ଗଲା ଚୌକି, ବୁଢ଼ା ମାଷ୍ଟରକେ ତମେ ପଣକିଆ ଶିଖଉଛ ନାଇଁ? ଆର୍ ସେ ଖେଲନେ ମୁଇଁ ହାରିଗଲେ ବିହା ନାଇଁ ଦିଅ ନାଇଁ କେଁ? ହଁ, ହେ ଖେଲନେ ତମେ ଯଦି ଜିତବ, ବେଲେ ମୁଇଁ ତମକେ ବିହା ହେବି। ଆର୍ ମୁଇଁ ଯଦି ହାରବି, ବେଲେ ମୁଇଁ ତମକେ ବିହା ହେବି। ଚାଲ, ଚାଲ, ଖେଲ ଆରମ୍ଭ ହଉ ହେନ୍ତା ହେଲେ। ଏ ଅଜା। ତମ ଆଖିରେ ପଟି ବାନ୍ଧିମୁ ଗୋ। ଏ ଶଲା, ଅପରେସନ ନି କର ତ। ଅପରେସନ ବାକି ନି କରବ ହେ ଗୋ, ମୋର୍ ଆଁଖ୍ ଭଲ୍ ଅଛେ ତା। ଧର ଗୋ, ଏ ମା, ରବିନା ଟଣ୍ଡନ, ଏଟା ଟିକେ ବଜାଅ ଢନ୍ ଢନ୍। ଚାଲ, ଖେଲ ଆରମ୍ଭ କର। କେତେ ହକ୍ କରୁଛ ଯେ ମୋର୍ ଦିଲଟା ପୁରା କୁତି କୁତି ହେଇଯାଉଛେ। ଇଏ ଧନ, ମଜ୍ ବାଟ କେନ୍ତା କଲ ଗୋ? ଆଗକେ ଟିକେ ଆସ ଗୋ। କେତେ ଭଲ୍ ନି ଲାଗୁଛ। ଆରେ ମୋର୍ ଧନ, ତମକେ ଛାଡ଼ି କରି ଯିବାକେ ନି ହେବାର୍ ମୋର୍ ମନ। କେତେ ସୁନ୍ଦର ନାକ୍, କେତେ ସୁନ୍ଦର ଓଠ। ଆହା, କେଁ କ୍ରିମ ଲଗଉଛ ଗୋ, ଏତେ ଚିକନ ଲାଗୁଛ ଯେ? ମୁଇଁ ଆଉଛେ ଧନ, ଟିକେ ରହ। କିଆଡ଼େ ଯିବନି ଗୋ, ହଲବନି ଟିକେ ବି। ମୁଇଁ ଯାଉଛେ ସେଲଫି ଗୁଟେ ନେମା। ଧନ, ତମେ କଥାବାର୍ତ୍ତା କେନ୍ତା ନି ହେବାର୍? ହେତ୍କି ବେଲେ ଯେ କେତେ କଥା ହଉଥିଲ। ଓହୋ, ଲାଜ ଲାଗୁଛେ ନି କେଁ? ଯେତେବେଲେ ଟିକେ ହିଟ୍ ହେଇଯାଏସି, ପୁଟଲା ଉଟଲା ହେଇଯାଏସି, ଲାଜ ଲାଗ୍ସି ନା ହେଟା ଯାକେ ବି। ନାଇଁ, ତମକେ ଦୋଷ ନି ଦେବାର୍। ଖୋଲୁଛେ ଟିକେ ଦେଖୁଛେ। ଇଏ ୱାନ୍, ଟୁ, ଇଏ କେନ୍ ବାଟେ ଖୋଲି ହଉଛେ ରେ? ଥ୍ରୀ। ଆଖେ ପାଖେ କେନ୍ ଆଡ଼େ ନି ନା। କାଣା କେ ସେ ମୁଇଁ ଶଲା ପୁଟଲେଇ କରି ବହିଆ ଜକା ବାଗିର୍ ହେଇଯାଉଥିଲି। ତାର୍ ମାନେ ଖୁଟାକେ ଧରତି କରି ମୋକେ ଶାଲୀ ମାନେ ଠକିଦେଲେ। ଏ ବୁଆ, ଇ ବୁଢ଼ାକେ ଲାଜ ଲଜନିଆ କରିଦେଲେ ହୋ। ଇ ବୁଢ଼ାର୍ ଦିଲଟା ଏତ୍କି ଖରାପ କଚରା କେଁ? ଶଲେ ମୋର୍ କାର୍ବେଟରକେ ପୁଡ଼େଇ ଦି କରି ତମେ ପଲେଇ ଯିବ ରେ। ଆର୍ ଦିନେ କେନେ ପହଞ୍ଚାସି, ଏ ସିନା ଠକଲ, ଶାଲୀ ମାନେ ଦିନ ବେଲିଆ ଲଣ୍ଠନ ଦେଖେଇଦେଲ ମୋକେ ନାଇଁ ରେ। ଆର୍ ଦିନେ ଯଦି ତମର ଲଣ୍ଠନ କାଁଚକେ ନେଇ ଚୁପିଛେ, କାଏଁ ରେ ମୋର୍ ନାଁ ପ୍ରାଣନାଥ ନାଇଁସେ। ହଁ, ବାକି ଆର୍ ଗୁଟେ କଥା, ଆମର୍ ବୁଆ ପଟେକ୍ ଆନିଦେବୁ ବୋଲିଥିଲା ନି ହେ ନା। ଗଲେ କହିଦେବି, ମକେ ତ ନି ମିଲି ଗୋ ବୁଆ, ତୋକେ କେନ୍ତିରେ ଆନିଦେବି ବଲବି ନା ହୋ, ଆର୍ କେଁ କରବି ତା। ଆମର୍ ବୁଆ ସଙ୍ଗେ ଆମେ ଯେନ୍ଟା ବି ଭାଗ କରି କରି ଖାଏସୁଁ କି ନି ହୋ। ଇଟା ବି ପଟେକ୍ ଦେବି ବୋଲିଥିଲି ଆମର୍ ବୁଆକେ ଯେ ନି ହେଇପାରେ ନା। ଗଲା। ଆର୍ ଗୁଟେ କଥା କହେବି ଆଜ୍ଞା, ମକେ ସିନା ଧୋକା ଦିଗଲା ଇମାନେ, ଦିନେ ନା ଦିନେ ଇମାନେ ବି ଧୋକା ଖାଏବେ। ଠିକ୍ ଅଛେ, ଆସ, ଆସ, ଆସ ମୋର। ପିଓର ଦେଶୀ ମାଲ ଲୋ, ଆସ, ଆସ, ଆସ ମୋର। ତୁମକୁ ନ ଦେଖି ଧନ, ତୁମକୁ ନ ଦେଖି ଧନ, ବହୁଛେ ଝାଲ ଲୋ, ଆସ, ଆସ, ଆସ ମୋର। ଦେଶୀ ମାଲ ଲୋ, ଆସ, ଆସ, ଆସ ମୋର। ତମେ ମାନେ ଭାବୁଥିବ, ଇ ଶଲା ବୁଢ଼ାର ତାର କନିଆ ମାନେ ପଲେଇ ଗଲେ, ଇ ଶଲା ନାଚୁଛେ ବୋଲଛ। ଆଜକାଲିର ପିଲାମାନର ବାରି ମୁଇଁ ଭକୁଆ ଏ, ମଦୁଆ ଗଞ୍ଜୁଆ ହେବି। ଏ ଭକୁଆ ମାନେ ଛାଡ଼, ଗୋଟେକ୍ ନି ହେଲେ ଆର୍ ଚାରଟା ଆର୍ କରଦିନେ ପଟବା। ହେ ଚାରଟାକେ କିଏ ପଚରୁଛେ? ହେମାନେ ଆର୍ କାର୍ ସାଙ୍ଗେ ସେଟିଂ ହେଇଛନ୍ ବୋଲିକରି ପଲେଇ ଗଲେ। ଆର୍ ମୁଇଁ ଭକୁଆ ଯେ ମଦୁଆ ଗଞ୍ଜୁଆ ହେବି, ତମେ ମନ ବାରି ମୋର୍ ବାରି ହିଅ ରେ ଭାଇ। ହେ ଟୁକିଲ ମାନକର ଚକର ଛାଡ଼, ଆଜକାଲିର ପିଲାମାନେ ନିକେ ଟୁକିଲ ପଛେ ନି ପଡ଼। ଆଗ ପିଲା ପଟଉଥିଲେ ଟୁକିଲ, ଏବେ ଟୁକିଲ ପଟାବେ ପିଲା। ଟାଇଟ୍ ହିଅ ରେ ଭାଇ, ବିଲକୁଲ ନାଇଁ ହିଅ ଢିଲା, ବୁଝଲ କି ନି? ଆର୍ ଗୁଟେ କଥା ବାକି କହେବି ଆଜ୍ଞା, ତମେ ଜୋତା ନେ ସେକଲେ ବି ମକେ ଆଜ୍ଞା, ମୁଇଁ ଘର ସଂସାର ନି କଲାର କୁକୁର ଠେଙ୍ଗୁଆ ଏ, ବାକିର ଘର ସଂସାର କଲା ଲୋକର ଲାଗି ବିଲକୁଲ ଖାପ ନି ଖେ। ଆଜ୍ଞା, ମେହେଜିକେ ନି ବଲବ ମୋର୍। ମା କସମ ଆଜ୍ଞା, ଟଣ୍ଟି ଚିପି କରି ଦିନେ ନା ଦିନେ ଜୀବନ ନି ଯିବା ତୋର୍। ଜୟ ହୋ, ଏକ୍ ଦିନୁ ମୁଇଁ ଆର୍ ଭଲ୍ ନି ପିଏ, ବାବା ହେଇଯିବି ମହାପୁରୁ।